ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ ደትሌኮ አክባር ቀድም እግልኩም ወክማል ሙድሄ ሰልፍ ለዐባይ ርእሱም። ልኡክ ኤርትርያ እት እጅትማዕ ኢጋድ ሻረከ። እዳረት አቅሊም ምግብ አትሌታት አትናየተት። እት አቁርዳት ተዕሊም ለጠውር እጅትማዕ ገብአ። ርኢስ ፍልስጢን ዲብ ቻይና መዲነት ቤጂን ዝያረት ወደ። እት ናይጄርያ እብ ተርቅ ጀልበት ዝያድ 100 ነፈር ሞተው። እት አሜሪካ አላፍ ማይት ዓሳታት ዲብ ግንራሪብ ትረከበ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። እብ ወዚር ኻርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለቀየመ ውቁል ልኡክ ሕኩመት ኤርትርያ፣ ዕድውየት ኤርትርያ ዲባ መነዘመት እንደ አከዳ፣ ዲብ 14ይ ርቱብ እጅትማዕ ሜርሓት አንፋር ድወል ወሕኩማት መንጠቀት መነዘመት ኢጋድ ሻረከ። 14ይ ርቱብ እጅትማዕ ሜርሓት አንፋር ድወል ወሕኩማት ኢጋድ፣ 12 ጁን ዲብ ጅቡቲ ትሰርገላ። እትሊ እጅትማዕ ኤርትርያ ምስል ኩለን አንፋር ድወል እንደ ተዓወነት፣ ኢጋድ እግል ትትሐደስ ወትትደቀብ እተ ክምሰልሁመ፣ ዶር ኢጋድ ዲብ ሰላም፣ መስኩበት፣ ዐቦት ወመዓወነት እቅትሳድ መንጠቀት እግል ልዕበ ክምሰል ትከድም አከደት። ኤርትርያ እብ ተውሳክ ዐማር እግል ሰላም ወአምን መንጠቀት ለለአትናይት ዓምል ሰበት ቱ፣ ሕስር ፍንቱይ እግል ልትሀየቡ እንደ አትፋቀደት፣ ዕላቀት ወሸራካት ትጃረት ለከስስ ናይ መንጠቀት አግቡይ ጽብጠት እግል ለህሌ፣ ኢጋድ በራምጃታ ኖሳ እግል ትመውል ወዲብ ደስቱራ ለሀለ መባድእ፣ ቀዋኒን ወመምርሕ እሙን እግል ልግባእ ምህም ክምሰልቱ ሸርሐት። እት ደንጎበ ህዬ ዲብ ሐል ናይላ ዲብ ሱዳን ሱዱፍ ለሀለ ቴለል መነዘመት ኢጋድ ዶር ሜርሓይ እግል ለህለ እግላ ክምሰል ወጅብመ ሀድገት። መነዘመት ኢጋድ፣ ኤርትርያ፣ አቶብያ፣ ሱዳን፣ ግብለት ሱዳን፣ ጅቡቲ፣ ኡጋንዳ፣ ኬንያ ወሶማልያ ትከምክም። እዳረት አቅሊም ምግብ ሰንበት ዐባይ 11 ጁን ዲበ ገብአት ብድረ አስመረ ማራቶን እግል ለሻረከው አትሌታት ወብዕዳም ጀህት ማለ ዲበ ነዘመተ ናይ ድራር ዐዙመት ለብድረ እግል ትትዐወት ዶሮም እግል ለቀደመው ሸሃዳት ሀበት። ሓክም አቅሊም ምግብ አሰይድ ፍሰሀ ሀይለ ዲበ አስመዐ ከሊመት፣ ርያደት አሳሳ ሸዐብ እግል ልግባእ እዳረት አቅሊም ትከድም እቱ ለጸንሐት ዳይ ክምሰልቱ እንደ ሐበረ፣ ዲብ አስመረ ማራቶን ለትሰጀለት ዐውተ ተአምርታ ናዩ ክምሰልታመ አከደ። ርኢስ ፌደሬሽን አትሌቲክስ ኤርትርያ አሰይድ ኤፍሬም ተኸስተ እብ ጀሀቱ፣ ዲብ ሰነት 2017 ለአንበተት ወዮም ዓመት እግል ራብዓይት ኢነታ ለትሰርገለት ብድረ አስመረ ማራቶን፣ ናይላ መጽእ ወክድ አትሌታት ብዝሕ ለሻርኮ እታ እድንየይት ብድረ እግል ትግባእ ጅህድ ክምሰል ገብእ ሐበረ። እት ዐድና ዲብ መጃል አትሌቲክስ ለኢትሐንፈለት ቅድረት ክም ህሌት ለሸርሐት ኦሎምፒካይት አትሌት ናዝሬት ወልዱ ሄኒ፣ ብዝሐ አንሳት አትሌታት እግል ልዕቤ ዶር መጅተማዕ እግል ሊዚድ ተሐሰበት። ዕዉት አስመረ ማራቶን ሰነት 2023 አትሌት ናሆም ኤርምያስ እብ ጀሀቱ፣ ለአላረክበ ዐውተ ፍገሪት ጅህዱ ወተእይድ ናይላ ዲብ ሸዋርዕ አስመረ እንደ ገብአ ለአትናየተዩ ሸዐብ ክምሰልቱ አከደ። ካልኣይ እንደ ፈግረ ብድራሁ ለአትመመ ወድ ኡጋንዳ አትሌት ቤን ቼሊኒ ሄኒ፣ ሸዐብ ኤርትርያ እብ ዓመት ሸዐብ መዲነት አስመረ ህዬ ፍንቱይ ለአርአዩ አደብ ርያደት ሸሪፍ ሐቆለ ሐመዳ፣ አስመረ ማራቶን ናይ ሰልፍ ናይ ማራቶን ተጅርበቱ ክምሰልታ እንደ ሐበረ፣ ዲበ መጽእ ወክድ እት ክእነ ለመስል ብድራታት ዐባይ እግል ልሻርክ፣ አስመረ አርድየት ክምሰል አጥፍሐት እግሉ ወዲብ ሄራር ታሪኩ አካን ፍንቲት ክምሰል በ ሸርሐ። መድረሰት ምግባይት ወካልኣይት ደረጀት አቁርዳት ምስል ዋልዴን ወሰብ ሽርከት ጀሀት ዲብ በቃዐት ደረሰ ሀድገት። ሙዲር ለመድረሰት መምህር ሐረጎት ተክለብርሃን እተ ቀደመዩ ተቅሪር፣ ምን ሳድሳይ እስክ 11 ፈስል 1286 አንሳት ለብእቶም፣ 2378 ደረሳይ ክም ሀለው እንደ ሐበራ፣ እት በቃዐት ደረሳ ለሔሰት ፍገሪት እግል ትትሰጀል ጅህድ ወዶር ዋልዴን ሰብ ሽርከት ወሙደርሲን እግል ልዕበ አትፋቀደ። ብንየት ተሕትየት እግል ትስኔ ዋልዴን እባ ነሰኦ መባደረት ዝያድ 210,000 ናቅፋ እንደ ፈግራ፣ ገሌ አትሳናይ ክምሰል ገብአ እንደ ሐበራ፣ ዲበ መጽእ ወክድ አፍሱል ወቃዓት እግል ልትወሰክ በርናምጅ ክምሰል ሀለ አብርሃ። መሽተርከት ዲብ ሀበወ ረአይ፣ ለመድረሰት እንብትቱ ለህሌት አግቡይ እዳረት ደረሳ ለለደቅብ ሰበት ቱ፣ በሔሰት ገበይ እግል ለአተላሌ እንደ አትፋቀደው፣ ምኖም ለልትጠለብ እግል ሊደው መዳለዮም አከደው። መስኡል መክተብ ውዛረት ተዕሊም እት ሙዴርየት አቆርዳት መምህር ገብረሚካኤል አልአዛር እብ ጀህቱ፣ እግል ደረሰ አላት ምህሮ እንዴ ሀብካ ዲብ መድረሰት ሳርሖት ሌጠ ካፊ ሰበት ኢኮን፣ ዋልዴን አጀኒቶም እብ ዋጅብ እግል ልታብዖ ለልትሐዘ ተቅይር እግል ልምጸእ ወዐቦት ደረሰ እግል ትትአከድ፣ ቃኑን መድረሰት እግል ልደቀብ ወዕላቀት ሱላስየት እግል ትተረድ ትላካ። እት ደንጎባ ሙዲር ሙዴርየት አቁርዳት አሰይድ ኢሳቅ ጥዑም፣ እዳረት መድረሰት በቃዐት ደረሳ እግል አደቀቦት መዳላይ እዳረት ሙዴርየት እግል ዝያድ ሰዳይት አከደ። መድረሰት ሐርስ ወቴክኒክ ሐጋት ለተአፈሪ ቅያስ ሐሊብ እንዴ ዐቤት፣ ጠለብ ዐዳጋታት ለድዋር እግል ተአትምም ትከድም ህሌት። መስኡል እዳረት ወማልየት አሰይድ ንጉሰ ገብረሂወት እግል ኤሪና ተሀበየ ሐብሬ፣ ዲብ ሐረት ለመድረሰት ለህሌት መአሰሰት 42 ሐ ሕልብ ክምባ፣ ክል አምዕል ሄን ምና ልትረከብ 160 ሊትሮ ሐሊብ ለበዝሓ ዲብ ሸዐብ ለተርፈየ አስክ መስነዕ ሐሊብ ክም ገይስ ሸርሐ። ሐሊብ እብ ዐውል ራትዕ እግል ሊትሮ እብ ሕሳብ 16 ናቅፋ፣ ዘባዴ ሄን ምን 10 አስክ 15 ናቅፋ ክምሰል ልትዘበ አብርሃ። መስኡል ርዝቅ ንዋይ ሻብ ዛኪ ዐብደልቃድር እብ ጀህቱ፣ ለናይ ሐ ሕልብ ዐለፍ ካፊ ክምሰል ልዳለ እግላ፣ መጥመጦር ሄን ክል አምዕል መታብዐት ዓፍየት ክምሰል ትገብእ እግላ እንዴ ሐበረ፣ እብ ሰብ መቅደረት ወራት አትጃናስ ክምሰል ትገብእመ ሐበረ። እት አዳለዮት ዐለፍ ንዋይ ለሸቁ ሄነ ለመአሰሰት እበ ሀበቶም ቱ በክት ሽቅል፣ መናበረቶም እግል ለአጥፍሖ ወናይ እቅትሳድ ሓለቶም እግል ልበድሎ ክምሰል ቀድረው እንዴ ሐበረው፣ እበ ረክበው በክት ሐመደው። መስኡል ለሐሊብ ወፍገሪቱ ለትሰንዕ መአሰሰት አሰይድ ዐወት ንጉሰ እብ ጀህቱ፣ ለፈሪ ሐሊብ በቃዐቱ እንዴ ተአከደት ዲብ ሸዐብ ወመሳንዕ ክምሰል ገይስ እንዴ ወደሐ፣ ዲብ ሐልፈው ሐምስ ወሬሕ ለፈረ 24,000 ሊትር ሐሊብ፣ ለ13,000 ዲብ ሸዐብ ልትወዘዐት ሀላ፣ ለ11,000 እብ ሸክል ውጩር፣ ሔሳስ፣ ሪኮታ ወፋርማጆ ክምሰል ሰንዐ አፍሀመ። መድረሰት ሐርስ ወቴክኒክ ሐጋት መጥመጦር ለተሀይቡ ተዕሊም አካዲሚ ወምህናት ሽቅሉ ምስል ሒን ለገይስ ማልሜላታ ወነቢት ማባ። ስካን ምዴርየት ዔላ በርዕድ ዲብ ዮም 12 ጁን እት ባካቶም እግል ለሀለው አንፋር ቅዋት ድፋዕ ኤረትርያ ክፈል ዴሽ 63 ሕራብ ወደው። እተ መናሰበት ሓክም አቅሊም ዐንሰባ ሰፊር ዐብደላ ሙሳ ለብእቶም መስኡሊን አቅሊም ወቅያደት ዴሽ እተ ክምሰልሁመ ሜርሐት ደያናት ወብዝሓም ስካን ሓድራም ዐለው። መመቅርሓይ ሽቅል ምዴርየት ዔላ በርዕድ አሰይድ መሐረና ተክለአብ እተ አስመዐ ከሊመት፣ ምስላ ዲብ ሕቅፍ ሸዕቦም ለነብሮ ወሴፍ ወገለብ እንደ ገብአው ሰዳይት ዐድ ለአድመነው ፍራስ ቅዋት ድፋዕ ምና ውዕላው ሕቡናም ክምሰልቶም እንደ ሸርሐው፣ ለሕራብ እግል ልሰርገል ዶረን ለቀደመ 14 እዳረት ደዋይሕ ብዕዳም ጀህት ሐመዳ። ቃእድ ክፈል ዴሽ 63 ሌተናል ኮሎኔል መንግስተአብ ሳሙኤል ማርቶብ ሄኔ፣ ለገብአት እግሎም ዐዙመት ሐቆ ለሐመዳ፣ ለሐልፈያ ሰኖታት መዳፍዓት ወጠን ዮማ ክማት ማለ ድሙናም ዌርሰት ክምሰል በ አከደ። እማነት ሸዐብ ወሕኩመት እብ ዋጅብ ምን አትመምኩም አሰናይኩም ለቤለ ሓክም አቅሊም ዐንሰበ ሰፊር ዐብደላ ሙሳ እብ ጀህቱ፣ ማለ ዐለም ለአትፈከረት ፈራሰት ለወዳ መባደራት ትሩድ ዮማ ዲብ ዐማር ወብናእ ወጠን ክምሰል ደግሙ ዳምን ክምሰልቱ ሸርሐ። ዲባ እብ ፍርቀት ዓዳት ዘራ ናይ ክፈል ዴሽ 63 ለገምለት መናሰበት፣ ሸዐብ ወዴሽ እብ ዝላም ቅዝር እንደ ተለው አምዕል እብ ግዲዳ ልትፋግዖ ክምሰል ወዐለው ወኪል ኤሪና ሐበረ። ሐቆላ መትዓደይት ሙሲቀት ህዬ አክባር ካርጅ። ርኢስ ፍልስጢን መሕሙድ ዐባስ ዲብ ጅምሁርየት ቻይና ናይ አርበዕ ምዕል ዝያረት እግል ሊዴ ዮም መዲነት ቤጂን አተ። ደግሽ ፍልስጢን ወእስራኤል ምን አግደ አጄንዳት ዝያረት ርኢስ ዐባስ ክምሰልቱ ቱ ለትሀደገ። ጅምሁርየት ሸዕብየት ቻይና ደግሽ ፍልስጢን ወእስራኤል እብ ሰላም እግል ልስከብ ጅህድ ምነ ወድያ ለጸንሐ ድወል ክምሰልታ ቱ ለልትአመር። ርኢስ መሕሙድ ዐባስ ምስል ርኢስ ሺ ጂንፒንግ እንደ አመሕበረ ዲብ ናይ መንጠቀት ወእድንያ ጋራት ለረከዘ ህድግ እግል ሊዴ ክምሰልቱመ ትሸርሐ። ክልኦት ለሜርሓይ መጥመጦርላ ዲብ ወርሕ ዲሰምበር ሰነት 2022 ዲብ ስዑድያ ለገብአ ወዕላ ወቻይና ወድወል ዐረብ ክምሰል ሀድገው ልትፈቀድ። ርኢስ መሕሙድ ዐባስ ዲብ ጅምሁርየት ሸዕብየት ቻይና እግል ሐምሳይት ኢነቱ ዝያረት ወደ ክምሰል ሀላ ተቃሪር ለሐብር። ማለ 12 ጁን ዲብ ናይጄርያ እበ ሳደፈት ብቆት ተርቅ ጀልበት ምን ልውሕዶም 100 ነፈር ሞተው። ብዝሓም ብዕዳም ምክራዮም ቅዊት ሰበት ህሌትመ፣ ብዝሔ ለማይታም እግል ልወስክ ክምሰል ቀድር ልትዋገም። ለጀልበት ዲብ ሰፈር ዲብ እንታ ሚ ክምቱ እበ ኢተአመረት ሓጀት እንደ ደግሸት ታርቀት እግል ትግባእ ክምሰል ቀድር ቱ ለወግም ለሀለ። እት ናይጄርያ ብቆት ተርቅ ጅላብ ሰልፉ ክምሰል ኢኮን ተቃሪር ዲብ ለሐብር፣ እብ ሰበቡ ብዝሓም አንፋር ክምሰል ፈነው ተቃሪር ለአፍህም። እት ማይ ውላየት ቴክሳስ አሜሪካ፣ አላፍ ዓሳታት ሰበቡ እበ ኢተአመረ እንደ ሞታ ዲብ ግንራሪብ ፋግር ክምሰል ጸንሐ ምን አባካት ለትቀደመ ከበር አፍሀመ። ለዛሂረት ኢመትሳዋይ ሓለት ጀው ለሰበቡ ክስሐ አውመ ቅያስ ሐፋነት ድቅበት እግል ትግባእ ክምሰል ትቀድር ሰብ መቅደረት ድዋር ወግሞም ሃይባም ህለው። ለሓለት እበ ከስስ ተሕቂቅ ገብእ ክም ሀላ ሰብ ሰልጠት እዳረት ለውላየታት አመረው። እብ ሰበብ ክስሐ ማይ ዲብ ማይ ለነብሮ ሕያያም ጊመት ሰሪት ተህንጦጠል እቶም ክምሰል ህሌት ተቃሪር ለሐብር። ሐቆ እላ መትዓደይት ሙሲቀት ሐጫር ህዬ፣ አርእስ አክባር እብ ድግማን። ልኡክ ኤረትርያ እት እጅትማዕ ኢጋድ ሻረከ። እዳረት አቅሊም ምግብ አትሌታት አትናየተት። እት አቆርዳት ተዕሊም ለጠውር እጅትማዕ ገብአ። ርኢስ ፍልስጢን ዲብ ቻይና ዝያረት ወዴ። እት ናይጄርያ እብ ተርቅ ጀልበት ዝያድ 100 ነፈር ሞተው። እት አሜሪካ አላፍ ማይት ዓሳታት ዲብ ግንራሪብ ትረከበ። ሓይሳም መተቅብለትና አክባር እብ ዓመት እትለ አትማም ሀሌነ ወምስለ ታርፍ ለሀለ በራምጅ።